قصر شكتو خرفات رنوز غابيز اكابرزو چنگر داغرو اقنگر غاز گیبله ورده زق صباتو يكتنكم ورده زو پولیس باشنگن غابيز ورده سراشوك سيري كفرسيزو گزمت زاند سونير ولاغه كلاولا اكالان دماغتنانس اكابرزيك سامر سراشا ماقرو ديت گالوزكو ሙሉ ጻዩ ዘዛሾ ይንገዳ አስልርኩ خاغريز ند باتر شوز اوتزوچك سيز ملاسن اغال زقچك سنت اسلاود قصغنيزو نيتورك فراراقنوين انصانندم منغستز مخزب ماخليل قرشو حسبت تنزسنوز وشبل قصغنيزو سبيز غوطونتا تكبنوز خاغرزو ايكونوميزما بوليتيكا زو صانغنيل تقزاج استنغر صابسكو انت يكبر دول زلبتو غاز كيبلا ورده بوليس فاشغند دسي صبوز اوتزو اقنتد غونه صابن وشبل تيكبرزو قصغنيزم اقو حسبزو قصغنيز غوط وايغند اكهبريجك صامر شتفاتر سراشنو چلنويز قصغنيزو نيتوركد قاصبنو چلنگد نتاشنور چنشتاتم زيق غاز كيبلا ورده زقزبت ويكتنكون ያደውን ስርዓት ደግፎ መከተል ያለበት በሰላም መንግስት ከብ ቴክን ተጦሻው ሰራት ቴክን ጻንግኖ ጋቢስ ቀሶይ ቦጊዝ ቢዝመ ነንጽቦ ወድላዋዮ ቦግ ከህብር ድችክ ሰጻዩ ይልቅ ጻማን ጉስመ ከባንዊ ነው ነን መንግስት ሰራሸውን ጽቦ ማክተነዙ ሰቢዝ ግና ንሰነ ዘንድ መንግስት ይዝጎየን ጽቦ የነበረውና አሁን ያለው በመጀመሪያ ማህበረሰቡ ወደ ነፈሰው መንፈስ ነበረ እነልቦና አሁን ወደ መንግስት ነው ያለው ከመንግስት አገልግሎት ባለማግኘት በርካታ ሰው እየተጎዳ ስለሆነ መንግስት አገግለችን አቀኖይዝ ምላስን ንቅጾ እጀርቆይሻው አቀንስ ዲግዝ ነን ከባየው እቀህብር ላውሚናየው እንቅም ዲክተም ዘውየ ለሰላሙ አሁን ማይደግፍ ማህበረሰብ አንድም አይኖርም ሁሉም ፈላጊ ነው ጋዝጊ ብለ ወረደ ፖሊስ ጽፈሽነኔል ወንጀል ማክተነዙ ሰብሱ ጻንገት አብርዘት አቀቅ ኢንስፔክተር ታደሰ ንጋቱም እቀህብሪዝመ ፖሊስ ጽፈሽነን ደጻ ምርሽት ፋጠር ሰራሸነው ቸለነዊዝ ቀጽነይዙ ሰቢዝ ወላቀቁ ሸብልድ ማክተነው ጋቢስ ኪዚስጎ ቺዚው ሰብ ሰራሽ ታዋቀንገድ ዊክተንኮን ጊሎረደ ነንጽበው ሊንጋሚቲ ታቆምቲ ሰሞነዝ ወላቀቆ ተወጣተንም ይቆም ለነብረሰደም ኔንት ዲግፋውም ሰሞንደ ተቆመነየ ቲክንስን ሳይሰብ ሐረዝ መንቲረም ሰሞነው ገርካም ሲሱስ ሲሰነው ነው ነን እኔን ተግባር ልጅው ጋዝጊ ብለ ወረደ ፖሊስ ጽፈሽንግኒዝ ነዲግዙ ተገተግት ሽንድ ምችት ሳይቅ ጁንቲስ ተገተግት ሽንድ አተርዝ ቃጽለነው ቸለነዊስ ህዝቢዝ መንግስት ለዋቀን ሰራሽን ጠቸል ሰጉግ ፋጥር ሸንገድ ኢንስፔክተር ታደሰ ንጋቱ ቆሸዝ ጋል ጽንኮን ينو ورانين نيلسراش نود صمتني إذا قيل تبقود بيتسبز شمرز ماخرزناو نفنو كيرم شكوينته نزبر قويشي بايشتي كبيرد باك مباون قالمو بايشتي قد قويش ننسيلتن منغس يو ويرشنون يناقر قلبناو دقا وراري قلبناو ين ስለዚህ መንግስት ቃቢች ማቀን የሚኖድ እድንል ተበው ጽንፈኛ ይዝጎ ተቀላቀል ሸቁ ደማ አቀኝ ከቶኖንን ለሊከነን የነብያሰብ ስፓይሽሞ የነቢል ሸምሽሞ እና የሰው ያውሽሞ የንዘው ከፈነው አወይን ፈና መንግስት ተራና ይንም መንግስት ዝጓ ከበነው ቸነኩን የነው ትሜት ይሊያን ጽቦድ እና ልክ ይንም ሰራሽ ነው ገበነው እጀቅ ወጣተነስን ኮኖን ለኔ ነው ወረደ ወራኔና ፋይሽኑና አቀኝ ከዲግፍን እንኳን ለንቆሽ መንግስት ቸመን የንጎድ ነው አዙት ልክ ሪያም ጽቦድ ኻትማ ይዞድም ገጠር ይዞድም ልክ